ວ່າເງິນເຟີ້ຂອງເວເນຊູເອລາເນີ່ຍມັນໜັກໜາຂະໜາດໄຫນນະຄັບ. ຄ່າແຮງຂັ້ນຕ່ຳ ຫຼືວ່າເງິນເດືອນເນີ່ຍ ພະນັກງານຂອງລັດ ຫຼືຂ້າລາຊະການເນີ່ຍ ຈະຢູ່ປະມານ 18 ເຖິງ 20 ລ້ານໂບລິວາ. ໄກ່ຕົວນີ້ຄັບເພື່ອນໆ ປະມານ 2 ກິໂລໜ່ອຍໆນະຄັບ ລາຄາຢູ່ທີ່ 14 ລ້ານໂບລິວາ. ໝາຍຄວາມວ່າໄງ? ເງິນເດືອນອອກມາຊື້ໄກ່ໄດ້ຕົວຄຶ່ງ ໝົດແລ້ວ. ຈະພາເພື່ອນໆນະຄັບ ຊີ້ແຫຼະພີ່ນ້ອງ ເງິນເຟີ້ເຮັດໃຫ້ປະຊາຊົນບໍ່ມີເຂົ້າຢູ່ເຂົ້າກິນ ອຶດໆຢາກໆ ແລ້ວກໍໄດ້ລົງໄປຈົກຖັງຂີ້ເຫຍື້ອກິນ. ພີ່ນ້ອງຄິດເບິ່ງຢູ່ວ່າຢູ່ໃນປະເທດລາວປັດຈຸບັນນີ້ ເງິນເຟີ້ສ່ຳໃດ? ແລະ ໃນເມື່ອຜູ້ປົກຄອງປະເທດບໍ່ເອົາໃຈໃສ່ກັບປະຊາຊົນ, ມີແຕ່ຫັນໜ້າໄປຫາພວກເທົາພວກດຳ ທີ່ທຳການຄ້າ ເຮັດໃຫ້ປະຊາຊົນທຸກຍາກລຳບາກ, ຂ້າລ້າງເຜົ່າພັນດ້ວຍຢາເສບຕິດຕ່າງໆນານາ ແລະ ບໍ່ເບິ່ງແຍງດູແລການເປັນຢູ່ຂອງປະຊາຊົນ. ການສຶກສາກໍບໍ່ມີ, ໂອກາດທຳມາຫາກິນ, ມີຖານະດີໆໃນຄອບຄົວກໍຍາກ. ແລະ ບາດນີ້ປະຊາຊົນບໍ່ມີທີ່ເພິ່ງ. ໃນເມື່ອປະຊາຊົນບໍ່ມີທີ່ເພິ່ງແລ້ວ ມັນເປັນຈັ່ງໃດພີ່ນ້ອງ? ກໍແບບເໝືອນປະເທດເວເນຊູເອລາ. ຫຼາຍໆປະເທດກໍໂຈມຕີ ກະເວົ້າວ່າ, ແຕ່ວ່າໃນເມື່ອຜູ້ປົກຄອງປະເທດນັ້ນບໍ່ເຫັນຄຸນຄ່າຂອງປະຊາຊົນ, ບໍ່ເຫັນຄຸນຄ່າຂອງປະເທດແລ້ວ, ເຂົາຫັນໜ້າເຂົ້າຫາພວກຜະເດັດການ. ພວກຜະເດັດການມັນເຫັນແກ່ໂຕເດ້ພີ່ນ້ອງ, ມັນບໍ່ໄດ້ເຫັນແກ່ປະຊາຊົນໃດຢູ່ໃນປະເທດນັ້ນ ແລະ ເຂົາກໍບໍ່ໄດ້ແຄເລື່ອງວ່າປະເທດຊາດບ້ານເມືອງຊິເປັນຈັ່ງໃດ. ເຂົາແຄແຕ່ວ່າກະເປົາເຂົາໃຫຍ່ບໍ່? ເຂົາບົງການໃຜກໍໄດ້ບໍ່? ເຂົາຢາກໄດ້ຫຍັງເຂົາໄດ້, ເຂົາຢາກເຮັດຫຍັງເຂົາເຮັດ. ອັນນັ້ນຄືພວກຜະເດັດການ, ບໍ່ຕ່າງຫຍັງກັບຢູ່ໃນ ສປປ ລາວ. ປັດຈຸບັນນີ້ເປັນຈັ່ງໃດພີ່ນ້ອງ? ຄິດພິຈາລະນາເບິ່ງ. ທຸກສິ່ງທຸກຢ່າງມີແຕ່ຄວາມຂໍທານ. ປະຊາຊົນທຸກຍາກກໍຂໍທານ. ສ່ຳໃດສ່ຳໜຶ່ງ ບໍ່ມີທາງທຳມາຫາກິນ, ອອກໄປເປັນຢູທູບເບີ ຂໍທານເພື່ອໄປຊ່ອຍຜູ້ອື່ນ. ເຫັນບໍ່? ລະບົບຂໍທານມັນໄປຕາມໄງ, ເພາະວ່າຫົວໜ້າມັນພາເປັນ. ຫົວໜ້າພວກຜູ້ນຳເປັນຈັ່ງໃດ? ຂໍທານຊາວໂລກ, ຂໍທານຕາເວັນຕົກ, ໄປແບ່ງກັນກິນຢູ່ໃນສະພາ. ຕໍ່ມາເປັນຈັ່ງໃດ? ຜູ້ໜຸ່ມນ້ອຍກໍເດີນຕາມພັກລັດແຫຼະ, ຂໍທານເພື່ອເອົາໄປຊ່ອຍຄົນຢູ່ແຖວທຸລະກັນດານບໍ ແນວນັ້ນແນວນີ້. ວ່າອັນນັ້ນນະ ເຜີຍແຜ່ໃຫ້ຄົນສົງສານ, ໂລກຕາເວັນຕົກສົງສານແດ່, ຝາກມາແດ່. ເຮັດຫຍັງກໍກິນນຳອັນນັ້ນ. ລະບົບຜະເດັດການມັນເປັນຈັ່ງຊີ້ພີ່ນ້ອງ. ອັນນັ້ນແຫຼະ ຕໍ່ໄປກໍແມ່ນວ່າ ຮ່ວມຫົວເຂົ້າກັບພວກຄອມມິວນິດເທົ່ານັ້ນແຫຼະພີ່ນ້ອງ.